ܐܪܥܢ ܚܦܝܪܐ، ܒܢܝ̈ ܐܘܡܬܢ ܛܢܢ̈ܐ. ܫܠܡܐ ܕܩܝܡܬܐ ܕܕܩܠܐ ܕܘܦܪܬ، ܫܠܡܐ ܕܪܚܢܐ ܕܚܘܪܐ، ܫܠܡܐ ܕܩܝܬܪܐ ܕܐܘܪܚ، ܫܠܡܐ ܕܕܩܠܐ ܘܙܝܬܐ، ܫܠܡܐ ܕܟܠܗ ܐܠܗ̈ܐ ܓܘ ܒܝܬ ܢܗܪܝܢ. ܫܠܡܐ ܕܟܠܗ ܩܪ̈ܝܕܝ ܡܢ ܐܬܪܝ، ܡܢ ܒܝܬܝ، ܡܢ ܡܬܝ. ܫܠܡܐ ܕܟܠܗ ܛܠܝ̈ܐ، ܕܠܝܬܠܗܘܢ ܡܕܪܫܬܐ، ܕܠܝܬܠܗܘܢ ܠܐ ܩܢܝܐ، ܠܐ ܩܪܛܝܣܐ ܘܠܐ ܠܘܚܐ. ܫܠܡܐ ܚܒܝܒܐ، ܡܙܘܚܐ ܒܫܝܢܐ ܘܫܠܡܐ. ܘܣܒܪܐ ܚܕܬܐ ܕܗܘܐ ܦܘܪܩܢܐ ܠܐܘܡܬܢ ܩܕܝܫܬܐ. ܒܫܡܐ ܕܡܪܝܐ ܒܪܝܢܐ ܕܟܠ، ܫܠܡܐ ܠܐܬܪܢ ܚܒܝܒܐ ܒܝܬ ܢܗܪܝܢ، ܫܠܡܐ ܠܥܬܩܢ ܘܡܬܘ̈ܬܐ ܕܐܬܪܢ، ܫܠܡܐ ܠܕܫܬܐ ܕܢܝܢܘܐ ܘܛܘܪ̈ܢܢ، ܫܠܡܐ ܠܢܗܠܐ ܘܟܠܝܗܝ ܐܪ̈ܥܬܢ ܙܒܝܛ̈ܐ، ܫܠܡܐ ܠܢܝܢܘܐ ܘܒܒܠ ܘܐܘܪ، ܕܫܒܘܚܐ ܝܢܐ ܒܢܘܢܝܗܝ ܠܐܠܗܝܗܝ ܒܥܐܕܐ ܕܐܟܝܬܘ. ܐܪ̈ܚܢ ܡܝܩܪ̈ܐ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܚܒܝܒܐ، ܗܐ ܐܕܝܘܡ ܬܚܐ ܝܠܗ ܥܕ ܥܐܕܐ ܕܐܘܪܗܝ ܬܠܝܬܝܐ، ܩܐ ܡܙܝܚܬܐ ܒܕܐܗܐ ܝܘܡܐ ܕܗܘܝܐ ܝܠܗ ܓܘ ܦܘܪܣܐ ܕܥܐܕܐ ܕܐܟܝܬܘ ܘܪܫ ܫܢܬܐ ܒܒܠܝܬܐ ܐܫܘܪܝܬܐ 6766. ܗܘܝܐ ܒܪܝܟܬܐ ܠܟܠܘܟܘܢ، ܗܪ ܗܕܟ ܗܘܝܐ ܒܪܝܟܬܐ ܥܠ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܚܒܝܒܐ ܓܘ ܟܠ ܐܬܪܐ ܕܒܥܡܪܐ ܝܢܐ، ܘܒܛܠܒܚ ܡܢ ܡܪܝܐ ܩܕ ܐܗܐ ܫܢܬܐ ܗܘܝܐ ܫܢܬܐ ܕܫܠܡܐ ܓܘ ܐܬܪ̈ܘܬܢ ܡܕܢܚܝ̈ܐ، ܘܦܪܝܫܐܝܬ ܐܬܪܐ ܕܒܝܬ ܢܗܪܝܢ ܘܣܘܪܝܐ، ܗܘܝܐ ܫܢܬܐ ܕܡܪܡܬܐ ܕܐܝ ܫܓܘܫܝܐ ܕܐܬܝܐ ܝܠܗ ܥܠ ܒܢܘܢ̈ܐ ܕܐܘܡܬܢ ܓܘ ܐܬܪ̈ܘܬܐ ܘܐܪ̈ܥܬܐ ܕܓܢܢ، ܗܘܝܐ ܫܢܬܐ ܕܡܕܥܪܚ ܐܪ̈ܥܬܢ ܘܡܬܘ̈ܬܢ ܙܒܛܢ̈ܐ ܐܝܕܐ ܕܫܘܥܡܪ̈ܐ ܕܫܒܒܢ. ܒܛܠܒܚ ܡܢ ܡܪܝܐ ܩܕ ܐܗܐ ܫܢܬܐ ܗܘܝܐ ܫܢܬܐ ܕܚܘܒܐ ܘܫܠܡܐ ܘܚܘܝܕܐ ܒܝܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܚܒܝܒܐ. ܐܪ̈ܚܢ ܡܝܩܪ̈ܐ، ܒܛܠܒܚ ܡܢ ܡܪܝܐ ܩܕ ܐܕܝܘܡ ܐܗܐ ܝܘܡܐ ܐܢܐ ܦܣܘܥܝܬ̈ܐ ܕܦܝܫܐ ܝܢܐ ܡܘܚܫܚ̈ܐ ܩܐ ܕܐܗܐ ܝܘܡܐ، ܡܨܘܝ ܠܪܥܝܢܐ ܕܟܠܘܟܘܢ، ܘܗܘܝ ܠܢ ܚܕܐ ܥܕܢܐ ܡܠܝܬܐ ܡܢ ܝܘܬܪܢܐ ܘܠܦܬܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ. ܒܢܝ̈ ܐܘܡܬܢ ܚܒܝܒܐ، ܗܕܝܐ ܦܬܚ ܠܗ ܚܘܪܙܢ ܒܩܒܠܐ ܒܫܝܢܐ ܪܒܝ ܐܣܟܢܕܪ ܢܩܫܐ. ܫܠܡܐ ܠܘܟܘܢ. ܐܡܪܘܟܘܢ ܒܫܝܢܐ ܕܝܠܘܟܘܢ، ولو ܐܚܘܢܬܢ ܝܘܬܘܢ ܐܢܫ̈ܐ Linköping، ܐܢܐ ܒܐܬܝܐ ܡܢ ܣܩܪܝܒܐ Södertälje. ܒܣ ܚܕ ܗܕܡܐ ܝܘܢ ܓܘ ܣܝܥܬܐ ܡܕܒܪܢܬܐ ܕܐܘܪܗܝ. ܠܐ ܝܘܢ ܫܘܪܟ ܠܝ ܪܒܐ، ܒܣ ܐܚܘܢܘ̈ܬܝ ܕܝܠܗ ܬܡܐ ܓܘ Linköping ܪܒܐ ܦܠܚ ܠܗ ܘܟܠܫ ܠܗ ܩܕ ܐܕܝܘܡ ܝܘܡܐ ܗܝܒܢ ܐܬܚ ܡܘܚܕܕܐ. أهلا وسهلا بكم في مهرجان أورهي الثالث. أنا بالحقيقة يعني أشكر الأخوة اللي قاموا بهذا المهرجان. أنا عضو بالهيئة الإدارية مال أورهي، لكنه أخوة الموجودين هنا، وخاصة اللي أعرف أنا شماشة موشي وأخوة الباقين، أنه قاموا بتنظيم هذه المظاهرة الثقافية. طبعا التأخير اللي صار، هذه بالحقيقة أنا ما أثرت كثير بيها لسبب واحد، لأنه كان بالحقيقة مثال لنا، أو خل نقول، ܐܡܪ ܠܘܟܘܢ ܒܣܘܪܬ ܒܠܟܐ ܒܘܫ ܛܒܬܐ، لأن ܚܫܒܢ ܓܡ ܐܚܘܪ̈ܢܝ ܕܝܠܗ ܬܡܐ ܝܦܗܡܘ ܣܘܪܬ ܣܩܝܠܐ. ܩܡ ܓܪܒܘܚ ܐܚܢܢ ܣܝܒܪܘܬܐ ܕܝܢ ܟܡܐ ܝܠܗ. ܐܚܢܢ ܣܩܕ ܠܢ ܒܠܟܐ 50 دقيقة ܡܘܥܒܪܐ. ܐܕܝܘܡ ܚܕ ܣܦܪܐ ܕܦܠܚ ܐܘ ܡܚܒܪܝ projector. ܒܣ ܚܫܒܢ ܐܬܐ ܠܗ ܠܒܠܝ ܚܕ ܡܢܕܝ ܐܡܪܐ ܝܘܢ إنه ܐܚܢܢ ܐܕ ܣܩܕ ܠܢ 50 دقيقة. ܟܡܐ ܝܠܗ ܐܚܘܢܘ̈ܬܢ ܕܝܠܗ ܓܘ عراق، ܐܡܐ 13 ܫܢ̈ܐ ܗܘܠܗ ܣܦܪܐ ܩܕ عراق ܦܠܚ. ܩܕ عراق ܪܚܫ ܡܘܚܕ ܐܢܝ ܕܝܠܗ ܣܦܪܐ. 13 ܫܢ̈ܐ ܗܘܠܗ ܣܦܪܐ. ܐܢܝ ܡܗܝ ܝܠܗ ܪܝܫܬܐ. ܚܟܦܬܢ ܐܢܫ̈ܐ ܕܥܝܪܩ ܕܝܠܗ ܦܝܫܐ ܬܡܐ، ܕܝܠܗ ܒܥܡܘܕܐ. بالنسبة ܠܕܐܘܥܐ ܕܥܐܕܐ، ܐܚܢܢ، ܝܥܢܝ، ܩܕܡ ܠܢ ܚܕܐ مقدمة ܩܝ ܓܒܐ ܠܢ أنه ܙܡܪܬܐ ܐܬܘܪܝܬܐ ܟܠܕܝܬܐ ܣܘܪܝܝܬܐ، ܝܥܢܝ ܙܡܪܬܐ ܣܘܪܝܬܐ. ܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܐܘ ܒܡܢܘܟ ܠܬܠܬܐ ܚܫܒܢ. ܡܢܕܝ ܩܕܡܝܐ أنه ܙܡܪܬܐ ܕܝܢ ܝܠܗ ܚܕ ܣܛܘܢܐ ܓܘ ܝܘܪܬܢܐ ܥܡܡܝܐ ܕܝܢ. ܝܥܢܝ ܕܒܩܬܐ ܝܠܗ ܠܪܒܐ ܫܘܦܐ ܓܘ ܚܒܠܘܠܢܐ، ܓܘ ܕܘܟܢ̈ܐ ܐܚܪ̈ܢܐ. ܘܡܢ ܗܕܟ ܐܢܢܩܝܬܐ ܝܠܗ ܕܦܝܫܐ. ܐܕܝܘܡ ܐܢܐ ܚܙܝܐ، ܐܚܢܢ ܙܡܪܬܐ ܕܝܢ ܗܘܠܗ ܙܕܝܪܐ ܠܒܪܐ. ܘܡܘܣܝܩܝ ܕܝܢ ܠܐ ܝܠܗ ܡܛܘܪܐ نسبة ܠܛܘܪܢܘܬܐ ܕܡܘܣܝܩܝ ܕܝܠܗ ܚܘܕܪܢܐ. لازم ܐܚܢܢ ܬܚܡܢܚ ܒܝܗ، ܐܚܢܢ ܠܐ ܐܚܢܢ ܓܢܢ، ܠܐ ܝܘܚ ܠܚܘܕܢ. ܓܘܢܩ̈ܐ ܕܝܢ ܠܐ ܒܣ ܠܡܘܣܝܩܝ ܕܝܢ ܝܫܡܥܝ ܠܡܘܣܝܩܝ ܕܐܢܫ̈ܐ ܐܚܪ̈ܢܐ. ܐܢ ܐܢܝ ܕܝܢ ܠܐ ܡܛܘܪܚ ܠܗ، ܐܢ ܐܚܪ̈ܢܐ ܒܫܩܠܝ ܫܘܦܐ ܡܢܢ. ܡܢ ܗܕܟ ܐܢܢܩܝܬܐ ܝܠܗ ܙܡܪ̈ܝܬܢ ܡܛܘܪܝ. ܐܢ ܗܘܝܐ ܒܟܬܒܬܝܗܢ، ܐܕܝܐ ܗܡܙܡ ܠܢ ܡܚܘܢܘ̈ܬܐ ܐܠܗ، ܝܢ ܗܘܝܐ ܒܟܢܪ̈ܐ، ܝܢ ܗܘܝܐ ܓܘ ܙܡܪܬܐ ܩܠܐ ܕܝܗ. ܡܢ ܗܕܟ ܐܘܐ ܡܢܕܝ مهم ܝܠܗ. ܡܢܕܝ ܬܪܝ، ܚܫܒܢ ܪܒܐ ܐܢܢܩܝܐ ܝܠܗ ܗܡܝܢܐ، ܕܐܘܐ ܫܩܠ ܠܢ ܡܢܗ ܙܡܪܬܐ، أنه ܐܚܢܢ ܐܝܬܢ ܥܠܡܐ، ܟܐ ܪܒܐ ܥܠܡܐ ܣܩܕ ܣܩܕ ܝ ܒܪܐ ܓܒܗ ܕܦܪܚܘ، ܝܕܘܬ ܕܦܪܫܘܢ ܡܪܐ. ܐܚܢܢ ܟܥܡܐ ܗܘܠ ܒܪܝܐ ܓܒܢ ܕܦܪܚܘ. ܐܚܢܢ ܠܐ ܦܝܫܝ ܝܘܚ ܦܨܝܚܐ ܡܩܡܬܐ. ܐܘ ܥܡܐ ܕܝܢ ܕܝܗܘܐ ܐܕܝܐ، ܒܬܘܝܬܗ، ܒܦܨܚܘܬܗ، ܒܚܓܗ، ܒܙܡܪܝܬܗ، ܠܐ ܦܝܫܝ ܝܘܢ ܚܙܝܐ ܠܗ. ܠܐ ܦܝܫܝ ܝܘܚ ܩܪܒܐ ܠܚܕܕܐ ܡܢ ܠܝܠܐ، حتى ܦܨܚܘܬܐ ܠܝܬ ܓܘܗ. ܡܢ ܗܕܟ ܐܢܢܩܝܬܐ ܝܠܗ ܐܝܐ ܪܘܚܐ، ܪܘܚܐ ܕܚܕܘܬܐ، ܪܘܚܐ ܕܦܨܚܘܬܐ، ܪܘܚܐ ܕܝܗܒܐ ܠܢ énergie ܘطاقة ܩܕ ܡܨܚ ܐܙܠܚ ܠܩܕܡܐ. ܩܕ ܐܒܘܚ ܠܗ ܟܢܘܫܝܐ ܕܝܢ. ܐܚܢܢ ܚܠܩܘܚ ܠܗ ܚܕܐ ܓܗܐ ܐܚܪܬܐ. ܠܐ ܪܫܘܚ أنه ܐܡܪܘܚ دائمًا أنه ܐܚܢܢ ܐܕܝܠܗ ܗܠ ܬܡܐ ܓܢܓܘܪܐ ܡܐ ܝܠܗ ܒܥܒܕܐ. ܐܬܪܐ ܕܝܢ ܗܘܠܗ ܢܦܝܠܐ ܚܘܚ. ܕܝܠܗ ܡܕܝܢܬܐ ܐܝܐ، ܐܢܝ ܚܫܒܢ ܐܝ ܘܦܝܫ ܕܦܪܡܝܪܐ ܝܥܢܝ. ܐܚܢܢ لازم ܦܨܚܘܚ ܩܕ ܗܘܐ لن طاقة، ܗܘܐ لن ܚܝܠܐ، ܩܕ ܡܨܚ ܗܝܪܚ ܐܢܝ ܕܝܠܗ ܬܡܐ. ܐܢ ܐܢܝ ܗܘܝ ܢܦܝܠܐ، ܐܚܢܢ لازم ܗܘܐ لن ܚܝܠܐ ܕܡܩܝܡܘܚ ܠܗ. ܐܢ ܐܚܢܢ ܦܝܫܚ ܙܒܘܢܘܚ ܕܝܗܢ، ܬܪܘܢ ܦܠܢ، ܦܠܢ. ܡܢܕܝ ܐܚܪܢܐ بالنسبة ܠܠܫܢܐ. ܠܫܢܐ ܕܝܢ ܪܒܐ ܐܣܝܪܐ ܝܠܗ ܓܘ ܙܡܪ̈ܝܬܐ. ܪܒܐ ܡܢ ܫܥܪ̈ܐ، ܡܢ ܦܬܓܡ̈ܐ، ܡܢ ܡܠ̈ܐ، ܡܬܠ̈ܐ، ܠܐ ܝܠܗ ܚܘܠܐ. ܝܠܝܦܝ ܠܢ ܡܢ ܙܡܪ̈ܝܬܐ ܕܝܢ. ܝܠ ܙܥܘܪܢ ܗܕܟ ܝܠܗ. ܝܠ ܙܥܘܪܢ ܐܢ ܝܠܦܝ ܙܡܪ̈ܝܬܐ ܦܠ ܠܫܢܢ ܒܝܠܦܝ. ܘܐܢ ܫܥܪ̈ܐ، ܐܢ ܙܡܪ̈ܝܬܐ ܠܐ ܗܘܝ، ܐܙܠܝ ܠܐ ܗܘܐ ܠܗ ܒܠܟܐ ܚܕ ܡܢܕܝ ܕܓܪܫ ܠܗ ܐܠ ܕܐܘܐ ܠܫܢܐ. ܡܢ ܗܕܟ ܐܢܢܩܝܬܐ ܝܠܗ ܙܡܪ̈ܝܬܐ ܕܝܢ ܡܚܡܘܚ ܠܗܢ ܘܡܛܘܪܘܚ ܠܗܢ، ܕܗܝܐ ܒܡܛܝ ܠܫܪܒܬܐ ܚܕܬܐ، ܝܥܢܝ جيل ܚܕܬܐ. ܡܢ ܗܕܟ ܕܟܒܢ ܩܕܡܢܘܟܘܢ ܕܐܗܐ ܚܕ ܐܚܘܢܐ ܡܠܦܢܐ، ܝܠܗ ܫܡܗ ܡܝܩܪܐ ܣܡܝܪ ܚܘܫܒܐ. ܦܩܕ ܠܐܟܐ ܪܒܝ ܣܡܝܪ ܚܘܫܒܐ. ܒܫܝܢܐ ܕܝܪܘܟ ܪܒܝ. ܒܫܝܢܐ ܕܝܪܘܟ ܒܣܝܡܐ. ܩܕܡܢܘܟܘܢ ܚܕܐ ܟܪܝܘܬܐ ܪܒܝ ܣܡܝܪ ܚܘܫܒܐ. ܪܒܝ ܗܘܐ ܠܗ ܓܘ ܚܒܘܪ. ܒܐܝܡܐ ܡܬܐ؟ ܡܬܐ ܕܗܠܡܘܢ ܝܡܪܝ ܠܗ، ܬܠ ܓܡܥܐ. ܗܠܡܘܢ ܬܠ ܬܡܪ ܠܐ ܝܠܗ؟ ܬܠ ܓܡܥܐ، ܬܠ ܓܡܥܐ. ܥܪܒܝ ܐܚܢܢ ܩܪܚ ܠܗ ܗܠܡܘܢ. ܬܠ ܪܘܬܐ، ܝܒܢ ܬܠ ܪܘܬܐ؟ ܬܠ ܪܘܬܐ. ܬܠ ܓܡܥܐ. ܚܫܒܐ 15 ܫܢ̈ܐ ܐܬܐ ܠܗ ܡܢ ܚܒܘܪ. ܬܡܐ ܒܬܪ ܡܐ ܕܪܣ ܗܘܐ ܠܗ 9 ܫܢ̈ܐ ܓܘ ܡܕܪ̈ܫܝܬܐ ܕܣܘܪܝܐ. ܐܬܐ ܠܗ ܠܣܘܝܕ، ܐܟܐ ܦܪܩ ܠܗ إعدادية ܓܘ ܣܘܕܪܬܠܝܐ. ܘܩܪܐ ܠܗ تكنيك ܡܢ ܫܢܬܐ ܕ78 ܗܠ ܫܢܬܐ ܕ84. طبعًا ܠܦ ܠܗ سويدي ܘإنجليزي ܬܡܐ، ܠܐ ܝܕܥ ܗܘܐ ܬܡܐ. ܚܫܒܢ ܬܡܐ ܠܐ ܡܕܪܣܝ إنجليزي، ܒܣ ܐܟܐ ܠܦ ܠܗ. بالنسبة ܠܠܫܢܐ، ܦܝܫ ܐܘ ܗܡܙܡ ܠܢ ܕܟܠܗ ܒܠܫܢܐ، ܒܣ ܩܪܐ ܠܗ ܐܟܐ ميكانيك ܓܘ جامعة ܠܝܘ، ܫܩܠ ܠܗ رسالة ماجستير ܓܘ ميكانيك. ܓܘ Katrineholm ܙܠ ܠܗ ܬܡܐ ܡܕܪܣ ܠܗ 4 ܫܢ̈ܐ، ܘܠܦ ܠܗ، ܝܥܢܝ ܫܩܠ ܠܗ شهادة ܓܘܗ إنه ܡܢ جامعة Linköping. ܦܠܚ ܠܗ ܚܕ ܫܢܬܐ ܓܘ SKF. ܫܢܬܐ ܕ96 ܡܫܘܪܐ ܠܗ ܡܠܘܦܐ ܓܘ جامعة Växjö. ܫܡܗ قسم تصميم الميكانيكي، ܘܫܘܠܗ ܝܠܗ ܡܐܟ ܝܡܪܝ ܠܗ internationella kontakter، ܝܥܢܝ ܐܣܘܪ̈ܐ ܬܒܝܠܝ̈ܐ. ܐܟܐ ܫܒܩܢܘܟܘܢ ܡܢܗ، ܡܢ ܚܕ ܡܠܘܐܐ، ܫܡܗ ܝܠܗ، عنوان ܕܝܗ ܫܡܘܟ ܝܠܗ ܚܕ ܚܙܝܬܐ، ܡܐ ܝܘܬ ܚܝܪܬܐ ܠܡܫܚܬܐ ܐܬܘܪܝܬܐ، ܦܩܕ ܪܒܝ ܣܡܝܪ. ܒܣܝܡܐ ܪܒܐ، ܡܝܩܪܐ ܐܣܟܢܕܪ ܒܝܬ ܩܫ، ܘܒܣܝܡܐ ܪܒܐ، ܐܝܬܠܝ ܪܒܐ ܩܘܒܠܛܝܒܘܬܐ ܡܢ ܫܘܬܦܘܬܐ ܕܐܘܪܗܝ، ܘܦܪܝܫܐܝܬ ܡܢ ܪܒܝ ܡܘܫܐ ܕܘܝܕ، ܕܙܡܢ ܠܗܘܢ ܩܬܝ ܕܗܘܢ ܠܐܟܐ ܩܕ ܡܩܪܒܢ ܡܡܠܠܝ ܥܠ ܡܫܘܚܬܐ ܐܬܘܪܝܬܐ. ܐܗܐ ܐܝܩܪܐ ܪܒܐ ܝܠܗ ܓܘܪܐ ܩܐܠܝ، ܘܐܢܐ ܪܒܐ ܙܝܕ ܐܝܩܪܝ ܒܗܕܟܐ ܦܪ̈ܨܘܦܐ، ܗܕܟܐ ܝܗܠ̈ܐ، ܕܦܠܚܐ ܝܢܐ ܟܫܝܪܐܝܬ ܩܐ ܚܡܝܬܐ ܘܩܐ ܡܬܛܘܪܢܘܬܐ ܕܝܪܬܘܬܢ، ܐܢ ܗܘܝܐ ܓܘ ܠܫܢܐ، ܝܢ ܓܘ ܐܡܢ̈ܐ، ܝܢ ܓܘ ܥܝܕܢ ܘܡܫܠܡܢܘܬܢ، ܝܢ ܐܝ ܒܣܦܝܢܘܬܐ ܕܝܠܗ ܫܒܝܩܬܐ ܩܬܢ ܡܢ ܐܒܗ̈ܢ ܘܐܒܗ̈ܐ ܕܐܒܗ̈ܢ. ܐܡܝܪܝ ܗܘܝܬܘܢ ܪܒܐ ܒܣܝܡ̈ܐ ܘܐܢܐ ܐܝܩܪܐ ܝܠܗ ܪܒܐ ܩܐܠܝ ܕܗܘܢ ܠܐܟܐ. ܒܫܪܪܐ ܐܝܡܢ ܕܪܒܝ ܡܘܫܐ ܩܪܐ ܗܘܐ ܠܗ ܐܠܝ ܡܢ ܩܕܡ 4 ܝܪ̈ܚܐ، ܘܕܪܫ ܠܢ ܒܘܬ ܕܗܘ ܡܢܕܝ، ܘܪܫܡ ܗܘܐ ܠܢ ܩܕ ܒܬ ܗܘܚ ܗܘܐ ܬܠܬܐ ܡܠܠ̈ܐ ܠܐܟܐ. ܘܐܗܐ ܡܢܕܝ ܪܫܝܡܘܟ ܗܘܐ، ܡܬܘܓܒܪܘܟ ܗܘܐ، ܐܝܢܐ ܦܫܡܬܐ ܓܘܪܬܐ ܚܕܟܡܐ ܓܗ̈ܐ ܒܗܘܝܐ ܝܢܐ ܚܕܟܡܐ ܐܟܢܘܝܬ̈ܐ ܕܝܢܐ ܥܠ ܡܨܝܬܐ ܕܒܪܢܫܐ. ܩܐ ܛܘܦܣܐ، ܚܕ ܡܢ ܡܠܠ̈ܐ ܒܬ ܗܘܐ ܗܘܐ ܡܚܘܪܐ ܐܬܘܪܝܐ ܢܝܢܐ ܒܠܡܣܘ، ܗܘ ܕܓܘ ܕܐܢܝ ܫܒܥܝܬ̈ܐ ܛܒܝܥܐ ܝܠܗ ܛܒܥܐ ܕܝܗ ܬܪܝܢܐ، ܟܘܢܫ ܡܘܫܚܬܐ. ܘܒܬ ܡܕܟܪܝ ܡܢ ܩܕܡ ܥܕܢܐ ܒܬ ܗܘܐ ܗܘܐ ܠܐܟܐ، ܘܒܬ ܐܦ ܗܘ ܡܩܪܒ ܗܘܐ ܚܕ ܡܡܠܠܐ، ܘܒܬ ܡܬܒ ܗܘܐ ܟܬܒܐ ܕܝܗ ܠܐܟܐ ܩܐ ܪܡܝ ܐܝܕܐ. ܐܝܢܐ ܥܠܬܐ ܡܐܟ ܕܐܡܝܪܢ، ܚܕܟܡܐ ܥܠܬ̈ܐ ܦܪܨܘܦܝ̈ܐ ܫܒܘܩ ܠܗ ܕܠܐ ܡܨܐ ܕܐܬܐ، ܐܦܢ ܕܦܬܩܐ ܛܝܣܬܐ ܙܒܝܢܐ ܠܗ ܘܟܠ ܡܢܕܝ ܡܛܘܝܒܐ ܝܗܘܐ ܩܕ ܗܘܐ ܠܐܟܐ ܥܡܢ، ܐܝܢܐ ܡܢ ܩܕܡ ܬܪܝ ܬܠܬܐ ܝܘܡܢ̈ܐ ܩܪܐ ܠܗ ܐܠܝ ܘܐܡܝܪܗ ܩܕ ܦܫܡܬܐ ܓܘܪܬܐ ܠܐ ܡܨܢ ܕܗܘܢ ܡܢܘܟܘܢ. ܘܗܘ ܡܠܠܐ ܬܠܝܬܝܐ ܒܬ ܗܘܐ ܗܘܐ ܪܒܝ ܐܕܘܪ ܡܘܣܐ، ܙܡܪܐ ܡܫܡܗܐ. ܟܕ ܪܒܝ ܐܕܘܪ ܡܘܣܐ ܐܝܬܠܗ ܢܣܝܢܐ ܕܟܡܐ ܫܢ̈ܐ ܓܘ ܙܡܪܐ، ܟܬܒܬܐ ܕܡܘܫܚܬܐ ܕܙܡܪܐ، ܟܬܒܬܐ ܕܡܘܣܝܩܝ ܕܙܡܪܐ ܘܐܝܟ ܙܡܪܐ ܩܕ ܡܩܪܒ ܗܘܐ ܡܢ ܢܣܝܢܗ ܠܐܟܐ، ܐܝܢܐ ܐܝܟ ܕܐܡܪܐ ܚܕܟܡܐ ܓܗ̈ܐ ܩܘܘܡܐ ܝܢܐ ܚܕܟܡܐ ܐܝܟܢܝܘܬ̈ܐ ܝܢܐ ܥܠܠ ܡܢ ܡܨܝܬܐ ܕܒܪܢܫܐ. ܐܕܝܘܡ ܩܕܡܬܐ ܡܘܕܐ ܠܗ ܩܬܢ ܩܕ ܦܫܡܬܐ ܓܘܪܬܐ ܠܐ ܡܨܐ ܕܗܘܐ ܠܐܟܐ. ܘܐܚܢܢ ܪܫܝܡܘܟ ܗܘܐ ܩܕ ܐܢܐ ܒܬ ܡܫܪܢ ܗܘܐ ܠܗ ܡܡܠܠܝ ܥܠ ܡܫܘܚܬܐ ܟܠܣܝܟܝܬܐ، ܡܫܘܚܬܐ ܐܬܘܪܝܬܐ ܟܠܣܝܟܝܬܐ، ܝܥܢܝ ܐܝ ܕܝܠܗ ܒܩܦܝܬܐ. ܘܡܚܘܪܐ ܢܝܢܐ ܒܬ ܡܬܡܡ ܗܘܐ ܘܒܬ ܝܗܒܠ ܗܘܐ ܡܡܠܠܐ ܒܘܬ ܚܕܬܘܬܐ ܓܘ ܡܫܘܚܬܐ ܐܬܘܪܝܬܐ ܘܦܪܝܫܐܝܬ ܡܫܘܚܬܐ ܒܕܪܬܐ، ܝܥܢܝ ܡܫܘܚܬܐ ܐܚܪܬܐ. ܘܪܒܝ ܐܕܘܪ ܡܘܣܐ ܒܬ ܡܨܘܬ ܗܘܐ ܥܠ ܡܫܘܚܬܐ ܕܙܡܪܬܐ ܘܥܠ ܙܡܪܐ. ܩܐ ܗܕܟܐ ܒܬ ܐܣܪܚ ܗܘܐ ܢܐ ܬܠܬܢܝ ܐܢܐ ܦܘ̈ܐ ܒܚܕܕܐ. ܒܣ ܥܠܬܐ ܕܦܫܡܬܐ ܡܐܟ ܕܐܡܝܪܝ ܩܕ ܐܢܐ ܬܪܝ ܪ̈ܚܡܐ ܠܐ ܡܨܐ ܠܗܘܢ ܕܗܘܝ ܠܐܟܐ ܕܫܪܟܝ ܥܡܢ. ܘܗܕܝܐ ܐܢܐ ܡܡܠܠܝ ܦܠܝܐ ܝܘܢ ܠܬܠܬܐ ܡܢܘ̈ܬܐ، ܝܢ ܬܠܬܐ ܣܡ̈ܐ ܡܫܩܠ̈ܐ. ܘܩܕ ܠܐ ܡܣܩܕܢܘܟܘܢ، ܐܢ ܡܚܒܘܬܘܢ ܡܢ ܒܬܪ ܟܠ ܚܕܐ ܡܢ ܕܐܢܝ ܩܨܘܬܐ، ܝܢ ܡܢ ܕܐܢܝ ܡܫܩܠ̈ܐ، ܒܬ ܫܩܠܚ ܚܕܐ ܡܢܝܚܬܐ، ܘܒܬ ܚܙܚ ܘܒܬ ܕܪܫܚ ܗܡܫܐ ܩܕ ܠܐ ܫܩܠܢ ܪܒܐ ܡܢ ܥܕܢܘܟܘܢ ܩܕ ܠܐ ܣܩܕܘܬܘܢ. ܐܚܬܘܢ ܒܬ ܐܡܪܘܬܘ ܠܝ ܐܢ ܐܝܬܠܝ ܡܠܝܢܐ ܡܢܕܝ ܠܐܡܪܐ ܠܐܟܐ ܩܕ ܡܠܢܐ ܐܝܐ ܥܕܢܐ، ܒܣ ܠܐ ܒܥܝܢ ܡܣܩܕܢܘܟܘܢ ܟܕ ܐܢܐ ܠܚܘܕܝ ܒܬ ܡܨܘܬܢ. ܘܐܝܬܠܝ ܣܒܪܐ ܩܕ ܪܒܐ ܡܢܘܟܘܢ ܒܬ ܫܪܟܝ ܥܡܢ ܓܘ ܚܪܬܐ، ܡܢ ܒܬܪ ܦܪܩ ܡܡܠܠܝ ܩܕ ܗܘܐ ܒܘܩܪ̈ܐ، ܡܢܗܪܝܬܐ، ܘܐܢܝ ܝܩܝܪ̈ܐ ܘܝܩܝܪ̈ܬܐ ܓܘܘܟܘܢ ܒܥܝ ܫܪܟܝ ܥܡܢ، ܩܪܝ ܡܘܫܚܬܐ ܝܢ ܡܨܘܬܝ ܒܘܬ ܙܡܪܐ، ܒܪܒܐ ܚܕܘܬܐ ܒܬ ܗܘܝܐ. ܐܝܟ ܕܡܘܕܟܪܗ ܐܚܘܢܐ ܡܝܩܪܐ ܐܣܟܢܕܪ ܩܕ ܐܗܐ ܡܡܠܠܝ ܝܠܗ ܬܚܘܬ ܫܘܡܗܐ ܚܕܐ ܚܝܪܬܐ ܥܠ ܡܫܘܚܬܐ ܐܬܘܪܝܬܐ. ܡܨܚ ܕܐܡܪܚ ܠܗ ܐܦ ܝܠܗ ܚܕܐ ܚܝܪܬܐ ܦܪܨܘܦܝܬܐ. ܐܢܐ ܠܦܘܬ ܡܨܝܬܝ ܘܠܦܘܬ ܡܦܪܡܝܬܝ ܒܬ ܡܢܣܢ، ܝܥܢܝ ܒܬ ܡܓܪܒܢ ܟܡܐ ܕܡܨܢ ܕܡܩܪܒܢ ܩܬܘܟܘܢ ܡܐ ܕܝܘܢ ܝܠܝܦܐ ܒܣ ܡܫܘܚܬܐ ܐܬܘܪܝܬܐ. ܐܝܐ ܝܘܢ ܗܘܐ ܐܢܐ ܐܝܡܢ ܕܝܘܢ ܗܘܐ ܙܥܘܪܐ ܘܫܦܝܪܐ. ܐܝܢܐ ܡܐܟ ܕܝܬܘܢ ܒܚܙܝܐ ܙܥܘܪܘܬܐ ܚܫܬܐ ܝܠܗ، ܣܝܒܘܬܐ ܝܠܗ ܕܝܗ، ܒܣ ܫܘܦܪܐ ܗܪ ܦܝܫܐ ܝܠܗ. ܡܐܟ ܕܡܘܕܟܪܗ ܐܚܘܢܐ ܐܣܟܢܕܪ، ܫܡܝ ܝܠܗ ܣܡܝܪ ܚܘܫܒܐ، ܘܝܘܢ ܡܠܦܢܐ ܓܘ ܒܝܬ ܨܘܒܐ ܕܠܝܢܝܘܣ، ܫܡܐ ܕܝܗ ܝܗܘܐ ܗܘܐ Linnéuniversitetet ܐܡܪܝ ܠܗ ܣܘܝܕܝ، ܐܢܓܠܣ Linnaeus University. ܩܕܡܬܐ ܝܗܘܐ ܗܘܐ ܒܝܬ ܨܘܒܐ ܕܘܝܟܗܘ، ܒܣ ܡܢ ܟܡܐ ܫܢ̈ܐ ܡܫܘܚܠܦܐ ܝܠܗ ܫܡܐ ܕܝܗ. ܘܬܡܐ ܝܠܗ ܫܘܠܝ ܡܠܦܬܐ، ܘܐܦ ܝܘܢ ܡܕܒܪܢܐ ܕܐܣܘܪ̈ܐ ܬܒܝܠܝ̈ܐ، ܘܝܘܢ ܐܦ ܡܕܒܪܢܐ ܕܚܘܪܙܐ ܕܡܝܟܢܝܟ، ܝܢ ܕܡܚܪܘܬܐ ܡܝܟܢܝܟܝܬܐ. ܗܐ ܡܘܕܘܝܐ ܝܘܢ ܡܢ ܐܕܝܐ ܩܕ ܐܢܐ ܠܐ ܝܘܢ ܚܕ ܡܚܘܪܐ. ܘܠܝܬ ܠܝ ܝܘܠܦܢܐ ܥܡܝܩܐ، ܝܢ ܝܘܠܦܢܐ ܓܡܝܪܐ ܓܘ ܚܩܠܐ ܕܡܫܘܚܬܐ. ܒܣ ܐܝܬ ܠܝ ܚܘܒܐ ܩܐ ܠܫܢܝ ܘܩܐ ܣܦܪܝܘܬܢ ܐܬܘܪܝܬܐ. ܘܐܢܐ ܠܐ ܝܘܢ ܩܪܝܐ ܠܫܢܐ ܐܡܗܝܐ ܓܘ ܡܕܪܫܝܬܐ، ܝܠܝܦܐ ܝܘܢ ܒܓܢܝ. ܣܒܒ ܐܝܬ ܠܝ ܚܘܒܐ ܘܟܡܐ ܕܝܘܢ ܡܨܝܐ ܒܟܘܦܫܘܢ ܟܬܒ̈ܐ ܘܡܓܠܝܬ̈ܐ، ܘܒܬ ܬܟܪܢ ܡܢ ܒܬܪ ܚܕ، ܗܠ ܓܘ ܕܐܗܐ ܡܡܠܠܝ، ܕܐܗܐ ܡܓܠܬܐ ܕܝܠܗ ܗܘܝܬܐ ܗܝ ܡܨܚ ܕܐܡܪܚ ܡܕܪܫܬܝ ܒܘܫ ܚܝܠܢܬܐ ܓܘ ܦܠܐ ܕܠܫܢܐ ܐܬܘܪܝܐ. ܐܢܐ ܡܦܠܘܚܘܢ ܠܫܢܐ ܐܬܘܪܝܐ ܕܪܝܐ، ܣܒܒ ܝܕܥܚ ܐܝܬܠܢ ܬܪܝ ܠܫܢ̈ܐ، ܚܕ ܝܠܗ ܐܘ ܕܡܨܘܬܚ ܠܗ ܓܘ ܒܝܬܐ، ܠܫܢܐ ܐܬܘܪܝܐ ܕܪܝܐ، ܘܐܝܬܠܢ ܠܫܢܐ ܕܥܕܬܐ، ܐܘ ܕܩܪܚ ܠܗ ܠܫܢܐ ܥܬܝܩܐ، ܒܣ ܐܝܟ ܕܝܕܥܚ ܩܕ ܐܗܐ ܠܫܢܐ ܕܐܚܢܢ ܡܨܘܬܚ ܒܘܫ ܝܠܗ ܥܬܝܩܐ ܡܢ ܕܐܗܐ ܕܩܪܚ ܠܗ ܥܬܝܩܐ. ܡܢ ܗܕܟ ܐܢܐ ܓܘܓܘܢ ܠܐܘܪܚܐ ܕܡܠܦܢܐ ܥܒܕܝܫܘܥ ܡܠܟܘ، ܟܕ ܐܗܐ ܝܠܗ ܠܫܢܐ ܐܬܘܪܝܐ ܕܪܝܐ، ܐܚܪܢܐ ܝܠܗ ܠܫܢܐ ܣܘܪܝܝܐ، ܣܒܒ ܦܝܫܐ ܗܘܐ ܩܪܝܐ، ܐܦ ܐܢܓܠܣ ܐܡܪܝ ܠܗ Syriac. ܩܐ ܗܕܟܐ ܩܕ ܠܐ ܗܘܐ ܠܐ ܦܪܡܝܬܐ، ܡܦܠܘܚܘܢ ܐܢܐ ܐܢܝ ܬܪܝ ܫܘܡܗ̈ܐ. ܘܐܝܡܢ ܕܬܟܪܢ ܥܕܬܐ ܕܡܕܢܚܐ ܠܐ ܝܠܗ ܢܝܫܝ ܕܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܟܣܠܝ ܝܠܗ ܥܕܬܐ ܕܡܕܢܚܐ ܡܢ ܫܘܪܝܐ، ܡܢ ܦܐܘܐ ܕܝܗ، ܝܠܗ ܐܕܝܘܡ ܝܘܡܐ ܐܝܬܠܢ ܥܕܬܐ ܟܠܕܝܬܐ، ܐܝܬܠܢ ܥܕܬܐ ܕܡܕܢܚܐ ܐܬܘܪ̈ܝܐ، ܐܝܬܠܢ ܥܕܬܐ ܣܘܪܝܝܬܐ، ܟܠܗ ܐܢܝ ܥܕܬ̈ܐ ܝܢܐ، ܘܐܝܬܠܢ ܐܝܩܪܒܝܐ ܘܐܝܬܠܢ ܫܘܗܪܐ، ܘܐܢܐ ܟܣܠܝ ܚܕ ܦܪܫܘܢܝܐ ܠܐ ܗܘܐ. ܝܥܢܝ ܐܝܡܢ ܬܟܪܢ ܐܗܐ ܡܢܕܝ ܠܐ ܝܠܗ ܢܝܫܝ ܚܕܐ ܥܕܬܐ ܦܪܝܫܬܐ ܓܘ ܕܐܢܝ ܥܕܬ̈ܐ. ܩܕ، ܝܥܢܝ ܐܝܐ ܡܢܕܝ ܦܫܘܩܢ ܡܢܕܝ ܕܠܐ ܗܘܐ ܠܐ ܦܪܡܝܬܐ. ܡܢܕܝ ܩܕܡܝܐ، ܡܫܪܚ ܠܗ ܡܡܠܠܢ ܒܘܬ ܡܐ ܝܠܗ ܡܫܘܚܬܐ. ܟܐ ܒܪܪ، ܝܢ ܒܠܟܐ ܪܒܐ ܡܢܘܟܘܢ ܒܕ ܐܡܪܝ ܕܐܟܝ ܡܘܕܝ ܝܠܗ ܡܫܘܚܬܐ؟ ܡܢܝ ܠܐ ܝܕܥ ܡܫܘܚܬܐ ܡܐ ܝܠܗ؟ ܐܝܢܐ ܒܫܪܪܐ ܐܝܬ ܦܪ̈ܨܘܦܐ، ܠܐ ܝܕܥܢ ܟܡܐ، ܒܣ ܐܝܬ ܦܪ̈ܨܘܦܐ ܟܬܝܒܐ ܝܢܐ ܘܟܬܒܐ ܝܢܐ ܡܫܘܚܬܐ، ܘܠܐ ܝܕܥܝ ܥܠ ܡܘ ܕܘܡܣܐ ܦܝܫܬܐ ܝܠܗ ܡܫܘܚܬܐ ܫܘܬܐܣܬܐ. ܥܠ ܡܘ ܐܣܣ̈ܐ ܦܝܫܬܐ ܝܠܗ ܡܫܘܚܬܐ ܫܘܬܐܣܬܐ. ܡܢ ܗܕܟ ܡܒܝܘܢܐ ܝܠܗ ܩܪܝܟܐܝܬ ܓܘ ܡܫܘܚܝ̈ܬܐ ܩܕ ܠܐ ܝܢܐ ܒܝܕܥܝܐ ܘܒܬ ܚܙܚ ܛܘܦܣ̈ܐ ܓܘ ܕܐܗܐ ܡܡܠܠܐ ܕܒܐܬܝܐ. ܒܟܬܒܐ ܝܠܗ ܪܒܝ ܘܝܠܝܡ ܣܪܡܣ ܓܘ ܟܬܒܐ ܕܝܗ، ܬܘܪܨ ܡܘܫܚܬܐ ܡܢ ܫܢܬܐ 1979، ܒܐܡܪܐ ܝܠܗ: ܡܢ ܟܠܗ ܡܘܫܚܬ̈ܐ ܝܢ ܫܝܪ̈ܐ ܐܬܘܪ̈ܝܐ ܕܦܝܫܐ ܝܢܐ ܟܬܝܒ̈ܐ ܒܐܢܐ 50 ܫܢ̈ܐ ܐܚܪ̈ܝܐ ܒܝܕ ܒܢܝ̈ ܥܡܢ، ܒܢܝ̈ ܐܘܡܬܢ ܦܚܠܬܐ، ܝܬܝܪ ܝܢ ܙܘܕܐ ܡܢ 85 ܕܝܗܝ ܠܐ ܡܨܝ ܦܝܫܝ ܩܪܝܐ ܡܘܫܚܬ̈ܐ ܫܪܝܪ̈ܐ. ܐܦܢ ܕܐܝܬ ܓܘܝܗܝ ܪ̈ܥܝܢܐ ܥܡܝܩ̈ܐ، ܡܠ̈ܐ ܝܢ ܚܒܪ̈ܐ ܫܦܝܪ̈ܐ ܘܡܐܡܪ̈ܐ ܣܩܝܠ̈ܐ. ܐܗܐ ܒܐܬܝܐ ܝܠܗ ܡܢ ܕܗܝ ܕܪܒܐ ܡܢ ܡܫܘܚܢ ܒܚܫܒܐ ܝܢܐ ܕܣܦܩܝܬܐ ܝܠܗ، ܝܢ ܒܣܐ ܝܠܗ، ܡܠܝܢܬܐ ܝܠܗ، ܕܚܕܟܡܐ ܨܘܪ̈ܛܐ ܝܢ ܓܪ̈ܓܐ ܦܪܩܝ ܒܝܕ ܩܦܝܬ̈ܐ ܕܡܝܢ̈ܐ ܕܡܨܝ ܦܝܫܝ ܩܪܝܐ ܡܘܫܚܬ̈ܐ. ܐܗܐ ܕܐܗܐ ܣܗܕܘܬܐ ܒܝܗܒܠܐ ܝܠܗ ܪܒܝ ܘܝܠܝܡ ܣܪܡܣ ܘܒܐܡܪܐ ܝܠܗ 65 ܓܘ 100. ܝܥܢܝ 15 ܓܘ 100 ܝܢܐ ܟܬܝܒ̈ܐ ܡܫܘܚܬܐ ܐܘܪܚܐ ܬܪܘܨܬܐ ܘܒܚܙܝܐ، ܡܕܟܪܐ ܐܚܘܢܐ ܐܣܟܢܕܪ، ܐܚܢܢ ܣܢܝܩܘܚ ܡܛܘܪܚ ܓܢܢ ܥܡ ܥܡ̈ܐ ܐܚܪ̈ܢܐ، ܣܒܒ ܠܘܟ ܠܚܘܕܐ. ܐܦ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܒܟܬܒܐ ܝܠܗ ܓܘ ܚܕ ܡܢܝܢܐ ܕܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ. ܠܐ ܝܘܢ ܕܟܪܐ ܕܐܝܡܝ ܫܢܬܐ ܝܠܗ ܐܗܐ ܡܢܝܢܐ، ܒܣ ܡܢ ܒܬܪ ܫܢܬܐ 2000، ܝܥܢܝ ܡܢ ܩܕܡ ܚܕܟܡܐ ܫܢ̈ܐ، ܒܟܬܒܐ ܝܠܗ: ܡܬܚܐ ܕ150 ܫܢ̈ܐ ܥܒܝܪ̈ܐ، ܒܨܘܪܐ ܝܢܐ ܐܢܝ ܕܟܬܝܒܐ ܝܢܐ ܡܘܫܚܬ̈ܐ ܒܠܫܢܐ ܐܬܘܪܝܐ ܕܟܝܐ ܘܥܬܝܪܐ، ܕܓܘܝܗܝ ܦܝܫܐ ܝܢܐ ܢܛܝܪ̈ܐ ܩܢܘܢ̈ܐ ܫܬܐܣܝ̈ܐ ܕܐܘܡܢܘܬ ܡܫܘܚܬܐ. ܘܠܐ ܝܘܚ ܒܪܚܩܐ ܡܢ ܫܪܪܐ ܐܢ ܐܡܪܚ ܕܡܢܝܢܝܗܝ ܠܐ ܪܝܡ ܠܥܠ ܡܢ ܨܒܥܬ̈ܐ ܕܬܪܬܝܢ ܐܝܕܬ̈ܐ. ܝܥܢܝ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܒܟܬܒܐ ܝܠܗ، ܐܦܢ ܐܝܬ ܗܘܐ ܠܢ ܡܛܒܥܝܬ̈ܐ ܡܢ 150 ܫܢ̈ܐ، ܡܢ 1850، ܟܕ ܡܛܐ ܠܗ ܡܛܒܥܝܬ̈ܐ، ܐܝܬ ܗܘܐ ܡܓܠܝܬ̈ܐ، ܐܝܬ ܗܘܐ ܟܬܒ̈ܐ، ܥܡܐ ܡܫܘܪܐ ܠܗ ܒܟܬܒܐ ܡܘܫܚܬܐ، ܒܘܫ ܙܘܕܐ ܡܢ ܩܕܡܬܐ ܘܒܛܒܥܐ. ܒܣ ܐܦܢ ܡܬܚܐ ܕ150 ܫܢ̈ܐ ܝܢ ܙܘܕܐ ܥܒܝܪܐ ܝܠܗ، ܪܒܝ ܕܢܝܐܝܠ ܡܕܟܘܪܐ ܝܠܗ ܩܕ ܐܢ ܦܪ̈ܨܘܦܐ ܕܝܢܐ ܟܬܝܒ̈ܐ ܡܫܘܚܬܐ ܒܐܘܪܚܐ ܬܪܝܨܬܐ ܠܐ ܙܝܕ ܡܢܝܢܝܗܝ ܫܒܘܩ ܡܢ ܡܢܝܢܐ ܕܨܒܥܬ̈ܐ ܕܬܪܝ ܐܝܕܬ̈ܐ، ܫܒܘܩ ܡܢ 10 ܓܢܬ̈ܐ. ܘܒܟܬܒܐ ܝܠܗ ܪܒܝ ܕܢܝܐܝܠ ܓܘ ܕܐܗܐ ܡܠܘܐܐ ܕܗܘܐ ܦܪܝܣܐ ܓܘ ܕܐܗܐ ܡܓܠܬܐ، ܓܘ ܕܐܗܐ ܡܢܝܢܐ ܕܡܓܠܬܐ، ܟܬܒܐ ܝܠܗ: ܡܢܚܐ ܐܕܝܐ ܠܚܨ ܟܬܝܒܐ ܝܗܘܐ ܚܕ ܡܐܡܪܐ ܛܝܡܢܐ ܥܠ ܐܗܐ ܫܪܒܐ، ܕܓܘܗ ܪܫܝܡܐ ܝܗܘܐ ܚܕܐ ܨܘܪܬܐ ܫܪܝܪܬܐ ܕܐܗܐ ܐܘܡܢܘܬܐ. ܒܫܠܡܐ ܝܘܚ ܥܡܗ ܟܠܢܐܝܬ ܟܕ ܒܐܡܪܐ ܝܠܗ: ܚܕ، ܐܕܝܐ ܟܠ ܡܢ ܒܫܩܠܐ ܝܠܗ ܠܩܠܡܐ ܒܥܐ ܕܟܬܒ ܫܝܪ̈ܐ. ܐܚܢܢ ܐܦܢ ܕܪܒܐ ܡܢܢ ܠܐ ܝܘܚ ܝܠܝܦ̈ܐ ܐܦ ܠܩܢܘܢ̈ܐ ܕܗܘܓܝܐ ܘܕܓܪܡܛܝܩܝ، ܩܫܕܘܪܐ ܝܘܚ ܠܟܬܒܐ ܫܝܪ̈ܐ، ܐܢܝ ܕܪܒܐ ܓܗ̈ܐ ܠܢܓܘܠܐ ܝܢܐ ܘܩܦܝܬܝܗܝ ܡܡܪܢܬܐ ܝܠܗ ܠܢܬܐ. ܬܪܝ، ܫܥܝܪܘܬܐ ܚܕܐ ܡܘܗܒܬܐ ܝܠܗ ܡܢ ܟܝܢܐ، ܘܡܢ ܕܠܝܬ ܠܗ ܐܗܐ ܡܘܗܒܬܐ، ܐܝܟ ܟܡܐ ܕܗܘܐ ܩܪܝܐ ܘܝܠܝܦܐ، ܠܐ ܡܨܐ ܕܡܛܐ ܠܚܕ ܕܪܓܐ ܪܡܐ ܒܐܗܐ ܐܘܡܢܘܬܐ. ܬܠܬܐ، ܐܢܢܩܝܬܐ ܝܠܗ ܕܟܠ ܡܫܘܚܐ ܗܘܐ ܠܗ ܚܕ ܠܫܢܐ ܥܬܝܪܐ ܘܫܦܝܪܐ، ܘܡܢܗ ܒܘܫ ܐܢܢܩܝܬܐ ܝܠܗ ܕܗܘܐ ܠܗ ܚܕܐ ܪܘܚܐ ܓܘܪܬܐ ܥܡ ܪܥܫܝܬ̈ܐ ܥܡܝܩ̈ܐ ܘܚܝܠܢ̈ܐ، ܗܕܟܐ ܕܨܠܡܢܝܬ̈ܗ ܗܘܝ ܡܪ̈ܐ ܡܥܒܕܢܘܬܐ. ܝܥܢܝ ܒܚܙܝܐ ܝܘܚ ܬܠܬܐ ܦܪ̈ܨܘܦܐ، ܬܠܬܐ ܝܠܝܦ̈ܐ، ܒܝܗܒܠܐ ܝܢܐ ܣܗܕܘܬܐ ܩܕ ܒܘܫܝܘܬܐ ܕܟܬܒ̈ܐ ܕܡܘܫܚܬܐ ܕܝܢ ܠܐ ܝܢܐ ܚܫܝܚ̈ܐ ܕܦܝܫܝ ܩܪܝܐ ܡܫܘܚ̈ܐ ܝܢ ܡܚܘܪ̈ܐ، ܡܛܠ ܐܝܬ ܡܢܝܗܝ ܠܐ ܝܢܐ ܒܝܕܥܝܐ ܩܢܘܢ̈ܐ ܕܡܫܘܚܬܐ. ܡܢܕܝ ܬܪܝ، ܐܝܟ ܕܒܚܙܝܐ، ܟܬܒܬܐ ܕܡܫܘܚܬܐ ܝܠܗ ܐܝܟ ܐܡܢ̈ܐ ܐܚܪ̈ܢܐ، ܟܠ ܐܡܢܐ ܣܢܝܩܐ ܝܠܗ ܠܡܘܗܒܬܐ، ܐܘ ܒܪܢܫܐ ܕܠܝܬ ܠܗ ܡܘܗܒܬܐ ܠܐ ܡܨܐ. ܘܡܢܕܝ ܬܠܬܐ، ܠܫܢܐ ܪܒܐ ܐܢܢܩܝܐ ܝܠܗ، ܘܒܚܙܝܐ ܓܘ ܪܒܐ ܡܘܫܚ̈ܬܢ، ܐܦ ܓܘ ܪܒܐ ܙܡܝܪ̈ܬܢ، ܡܦܠܘܚܐ ܝܢܐ ܙܡܪ̈ܢ ܘܟܬܒ̈ܐ ܕܙܡܝܪ̈ܬܢ ܚܫܚܬܐ ܝܢ ܡܠ̈ܐ ܢܘܟܪ̈ܝܬܐ ܕܠܐ ܝܢܐ ܕܠܫܢܐ ܓܢܢ. ܕܝܐ، ܐܢ ܚܝܪܚ ܠܬܪܝ ܛܘܦܣ̈ܐ ܕܡܘܫܚܬܐ ܒܫܪܪܐ، ܐܝܡܢ ܕܝܢ ܡܗܕܘܪܐ ܝܢ ܩܐ ܕܐܗܐ ܡܡܠܠܝ، ܓܘܫܩ ܠܝ ܓܘ ܟܬܒ̈ܐ ܕܐܝܬ ܗܘܐ ܠܝ، ܦܬܚ ܠܝ ܚܕ ܟܬܒܐ ܕܝܗܘܐ ܕܡܘܫܚܬܐ، ܡܢ، ܠܐ ܬܟܪܢ ܫܡܐ ܕܟܬܒܐ، ܡܢ ܫܢܬܐ ܕ1970، ܘܫܩܠ ܠܝ ܐܢܐ ܬܠܬܐ ܥܘܢܝܬ̈ܐ ܡܢ ܚܕܐ ܡܫܘܚܬܐ ܕܒܟܬܒܐ ܝܠܗ ܩܕ ܐܬܘܪ̈ܝܐ ܡܘܕܝ ܝܢܐ ܒܐܡܪܐ ܘܬܘܪ̈ܟܝܐ ܡܘܕܝ ܝܢܐ ܒܐܡܪܐ. ܕܝܐ ܒܬ ܚܙܚ ܡܘܕܝ ܝܠܗ ܟܬܒܐ ܓܘ ܕܐܝܐ ܥܘܢܝܬܐ ܕ6 ܘ7 ܘ8 ܩܕ ܐܬܘܪ̈ܝܐ ܡܘܕܝ ܝܢܐ ܒܐܡܪܐ. ܒܐܡܪܐ ܝܢܐ: ܐܚܢܢ ܐܬܘܪ̈ܝܐ ܒܢܝܢ̈ܐ ܕܚܕ ܐܢܫܐ، ܝܬܝܒ̈ܐ ܒܒܬܘ̈ܬܢ ܒܨܦܪܐ ܘܪܡܫܐ. ܡܢ ܢܓܣܬܢ ܫܡܥ ܠܢ ܩܠܐ ܕܦܠܫܐ، ܐܬܝܐ ܝܘܚ ܐܕܝܐ ܥܒܕܚ ܬܡܫܐ. ܡܢܕܪܫ ܫܡܥ ܠܢ ܕܐܚܬܘܢ ܣܪܣܘܪ̈ܐ، ܠܐܠܗܐ ܕܝܢ ܣܥܘܪ̈ܐ. ܒܚܒܪܘܟܘܢ ܣܟܪ̈ܢܐ ܪܒܐ ܝܩܘܪ̈ܐ، ܒܠܝܡܐ ܛܝܦܐ ܕܝܗܘܐ ܕܘܪܐ. ܟܕ ܐܬܐ ܠܢ ܐܚܢܢ ܠܐܟܐ ܠܬܡܫܐ، ܫܡܥ ܠܢ ܣܘܥܪܘܟܘܢ ܠܒܪܘܝܐ ܕܪܡܫܐ. ܐܕܝܐ ܒܬ ܫܪܚ ܡܢܘܟܘܢ ܒܦܠܫܐ، ܒܬ ܦܝܫܝܬܘܢ ܓܠܝܒ̈ܐ، ܪܒܐ ܝܠܗ ܓܪܫܐ. ܐܢ ܚܝܪܚ ܠܫܬܐܣܬܐ ܕܡܫܘܚܬܐ، ܡܫܘܚܬܐ ܟܐ ܦܝܫܐ ܒܢܝܬܐ ܠܚܕ ܡܢܝܢܐ ܕܗܓܝܢ̈ܐ، ܝܢ ܐܢܝ ܕܦܝܫܐ ܝܢܐ ܩܪܝܐ ܟܝܠ̈ܐ، ܘܓܘ ܕܐܢܝ ܟܝܠ̈ܐ ܐܝܬ ܡܬܩܠ̈ܐ، ܒܬܪ ܕܐܝܓܗ ܒܬ ܕܘܪܚ ܓܘ ܩܢܘܢܐ ܕܡܫܘܚܬܐ ܘܒܬ ܡܨܘܬܢ ܒܘܬ ܟܝܠ̈ܐ ܘܡܬܩܠ̈ܐ ܕܡܫܘܚܬܐ. ܐܢ ܚܝܪܚ ܠܐܢܝ، ܡܨܚ ܐܡܪܚ ܚܒܩ̈ܐ، ܒܬ ܚܙܚ ܩܕ ܟܝܠܐ ܕܡܫܘܚܬܐ ܒܪܚܫܐ ܝܠܗ ܘܒܐܬܝܐ. ܠܐ ܝܠܗ ܟܠܝܐ ܠܚܕ ܟܝܠܐ. ܡܫܘܚܬܐ ܡܫܘܝܬܐ، ܘܠܐ ܕܗܘܐ ܠܗ ܚܕ ܟܝܠܐ ܡܢ ܫܘܪܝܐ ܗܠ ܚܪܬܐ. ܐܝܬ ܚܕ ܐܕܫܐ ܐܚܪܢܐ ܕܡܫܘܚܬܐ، ܡܫܘܚܬܐ ܡܫܚܠܦܐ، ܒܣ ܐܦ ܐܝܐ ܫܚܠܦܬܐ ܕܝܗ ܓܪܓ ܗܘܝܐ ܒܚܕ ܛܟܣܐ ܫܦܝܪܐ ܕܠܐ ܫܒܪܐ ܠܐ ܓܘܬܐ ܐܘܠܝܐ. ܐܝܟ ܕܝܘܚ ܒܚܙܝܐ ܠܐܟܐ ܩܕ ܗܪ ܐܗܐ ܚܒܩܐ ܩܕܡܝܐ ܡܫܪܘܝܐ ܝܠܗ ܒܛܘܦܣܐ ܕܐܫܬܐ ܗܓܝܢ̈ܐ. ܒܬܪ ܕܐܝܓܗ ܡܝܪܝ ܒܬ ܥܒܪܚ ܓܘ ܕܐܢܝ ܕܘܪ̈ܫܐ ܘܒܬ ܝܗܒܢ ܡܢܗܪܬܐ ܡܘܕܝ ܝܢܐ ܛܘܦܣ̈ܐ ܘܡܘܕܝ ܝܢܐ ܗܓܝܢ̈ܐ ܘܡܘܕܝ ܝܢܐ ܡܬܩܠ̈ܐ. ܒܣ ܐܟܐ ܐܝܟ ܕܝܘܚ ܒܚܙܝܐ ܡܫܪܘܝܐ ܝܠܗ ܒܐܫܬܐ ܗܓܝܢ̈ܐ، ܛܘܦܣܐ ܕܐܫܬܐ ܗܓܝܢ̈ܐ، ܫܚܠܘܦܐ ܝܠܗ ܠܚܡܫܐ، ܦܝܫܐ ܝܠܗ ܡܢܝܢܐ 11. ܐܟܐ ܦܝ ܡܢܕܪܫ ܕܝܪܐ ܝܠܗ ܝܠ ܚܡܫܐ، ܐܚܪܬܐ ܐܪܒܥܐ، ܦܝܫܐ ܝܠܗ ܡܢܝܢܐ 9. ܝܥܢܝ ܪܚܢܐ ܡܘܣܝܩܝܐ ܠܐ ܪܓܫ ܐܢܫܐ ܒܝܗ ܓܘ ܕܐܗܐ ܡܫܘܚܬܐ. ܣܒܒ ܠܐ ܝܠܗ ܡܫܘܚܬܐ. ܒܫܘܪܐ ܝܠܗ ܡܕ ܡܝܪܝ ܠܐ ܓܘ ܬܘܠܝܐ ܘܠܐ ܝܠܗ ܗܘܓܐ ܕܕܘܪܚ ܓܘ ܟܠܗ ܕܐܢܝ ܚܒܩ̈ܐ. ܒܣ ܐܝܟ ܕܝܘܚ ܒܚܙܝܐ ܩܕ ܫܘܚܠܦ̈ܐ ܪܒܐ ܗܘܝܐ ܝܢܐ، ܟܠܢܐܝܬ ܡܢܝܢܐ ܕܗܓܝܢ̈ܐ ܓܘ ܟܠ ܚܒܩܐ ܡܫܚܠܘܦܐ ܝܢܐ ܒܝܠ 8 ܠ13 ܗܓܝܢ̈ܐ. ܡܢ ܓܒܐ ܕܡܚܙܝܐ ܝܘܚ ܩܢܘܢܐ ܕܡܫܘܚܬܐ، ܠܝܬ ܢܛܝܪܐ ܩܢܘܢܐ ܕܡܫܘܚܬܐ ܠܐܟܐ. ܬܪܝܢܐܝܬ، ܐܢ ܚܝܪܚ ܠܠܫܢܐ، ܪܒܐ ܕܚܫܚܬ̈ܐ ܢܘܟܪܝܬ̈ܐ ܕܝܢܐ ܠܫܢܐ ܕܝܢ. ܐܬܠܐ ܛܥܡܐ ܕܡܫܘܚܬܐ ܠܝܬ ܓܘܗ، ܘܠܝܬ ܚܕ ܪܥܝܢܐ، ܚܕ ܒܣܝܡܘܬܐ ܓܘܗ. ܝܥܢܝ ܠܝܬ ܚܕ ܡܢܕܝ ܕܡܨܚ ܕܐܡܪܚ ܐܝܐ ܝܠܗ ܡܫܘܚܬܐ، ܦܝܫܐ ܩܪܝܬܐ ܡܫܘܚܬܐ. ܛܘܦܣܐ ܬܪܝ، ܘܐܗܐ ܝܠܗ ܕܡܓܠܬܐ ܡܢ ܫܢܬܐ 2011، ܠܐ ܬܟܪܢ ܫܡܐ ܕܡܓܠܬܐ ܘܠܐ ܬܟܪܢ ܫܡܐ ܕܟܬܒܐ. ܐܦ ܠܐܟܐ ܒܚܙܝܐ ܝܘܚ ܩܕ ܟܝܠܐ ܕܡܫܘܚܬܐ ܫܚܠܘܦܐ ܝܠܗ ܠܐ ܥܝܕܐܝܬ. ܒܐܡܪܐ ܝܠܗ ܟܬܒܐ ܝܩܝܪܐ: ܡܚܐ ܠܗܘܢ ܦܘܚ̈ܐ ܚܝܠܢ̈ܐ، ܫܥܫ ܠܗܘܢ ܠܥܩܪܐ ܕܐܝܠܢ̈ܐ، ܦܠܛ ܠܗܘܢ ܟܘܟ̈ܐ ܙܪܒܢ̈ܐ، ܚܓܠܠܘܢ ܒܩܨܪ̈ܐ ܝܬܒܢ̈ܐ. ܩܡܠܘܢ ܠܦ̈ܐ ܨܘܢ̈ܐ، ܓܪܕܠܘܢ ܠܚܕܝܐ ܝܘܡܢ̈ܐ. ܒܪܙܠܘܢ ܡܝܫ̈ܐ ܘܟܪܡܢ̈ܐ، ܛܠܩܠܘܢ ܕܟܪ̈ܐ ܛܝܡܢ̈ܐ. ܒܚܙܝܐ ܝܘܚ ܩܕ ܟܝܠܐ ܕܡܫܘܚܬܐ ܒܠܚܡܐ ܝܠܗ ܠܐܟܐ ܓܘ ܕܐܢܐ ܬܪܝ ܚܒܩ̈ܐ ܩܕܡܝ̈ܐ، ܒܠܚܡܐ ܝܠܗ ܣܒܒ ܟܘܬ ܩܘܦܣܐ ܝܠܗ ܒܫܘܗ ܓܝܢܐ، ܘܒܓܘܓܐ ܝܠܗ ܒܪܝܫܘܚ ܒܐܘܪܚܢܐ ܡܘܣܝܩܝܐ ܒܠܚܡܐ ܝܠܗ. ܒܣ ܓܘ ܐܘܢܝܬܐ ܕܬܠܬܐ ܒܐܡܪܐ ܝܠܗ: ܐܬܘܪ̈ܝܐ ܒܘܪܒܙܐ ܒܕܘܢܝܐ، ܡܢ ܐܬܪܐ ܠܐܬܪܐ ܫܘܡܝܐ. ܡܫܚܠܘܦܐ ܝܠܗ ܟܝܠܐ ܕܡܫܘܚܬܐ، ܓܘ ܕܐܗܐ ܩܘܦܣܐ ܩܕܡܝܐ ܡܢ 7 ܒܣܩܐ ܝܠܗ ܠ9، ܘܡܢܕܪܫ ܒܕܝܪܐ ܝܠܗ ܠ7. ܓܪܓܐ ܐܚܪܢܐ، ܝܥܢܝ ܚܒܩܐ ܐܚܪܢܐ ܕܐܘܢܝܬܐ، ܒܕܝܪܐ ܝܠܗ ܡܢܕܪܫ ܓܘܓܐ ܝܠܗ ܒ7. ܡܢ ܐܘܢܝܬܐ ܕ4 ܒܚܙܝܐ ܝܘܚ ܡܫܚܠܘܦܐ ܝܠܗ ܠ8 ܗܓܝܢ̈ܐ. ܬܦܩܠܘܢ ܫܪ̈ܝܬܐ ܟܡܝ̈ܐ، ܕܒܗܪܢܝ ܠܒܘ̈ܬܐ ܣܡܝ̈ܐ، ܚܠܢܝ ܪ̈ܘܚܬܐ ܓܝ̈ܐ، ܪܥܫܝ ܢܝܬ̈ܐ ܛܠܝ̈ܐ. ܘܗܕܟܐ ܕܘܙܘܬܐ، ܝܥܢܝ ܒܫܪܪܐ ܐܦ ܐܝܐ ܠܐ ܝܠܗ ܚܫܚܬܐ ܕܩܪܝܐ ܡܫܘܚܬܐ، ܣܒܒ ܡܩܕܡ ܒܚܙܝܐ ܩܕ ܐܗܐ ܡܫܘܚܐ ܝܢ ܐܗܐ ܡܚܘܪܐ ܠܐ ܝܕܥ ܚܕ ܡܢܕܝ ܒܘܬ ܩܢܘܢ̈ܐ ܕܡܫܘܚܬܐ. ܐܦܢ ܐܝܬ ܚܕ ܓܘܪܒܐ ܓܘܗ ܩܕ ܟܬܒ ܝܢ ܡܡܛܐ ܚܕܐ ܐܓܪܬܐ ܒܐܘܪܚܐ ܕܐܗܐ ܡܫܘܚܬܐ، ܐܝܢܐ ܠܐ ܗܘܝܐ ܕܦܝܫܐ ܛܠܝܬܐ ܡܫܘܚܬܐ. ܘܐܦ ܩܦܝܬܐ ܡܘܕܟܪܢ ܡܢ ܩܕܡ ܥܕܢܐ، ܠܐ ܝܠܗ ܩܦܝܬܐ ܗܝ ܒܘܫ ܐܢܢܩܝܬܐ ܓܘ ܡܫܘܚܬܐ. ܘܒܫܪܪܐ ܐܢ ܕܪܚ ܠܐܨܠܐ ܕܡܫܘܚܬܐ ܐܬܘܪܝܬܐ ܡܢ ܙܒܢ̈ܐ ܥܬܝܩ̈ܐ، ܠܐ ܡܦܠܚܝ ܗܘܘ ܩܦܝܬܐ. ܘܝܕܥܚ ܓܘ ܟܬܒ̈ܢ ܥܕܬܢܝ̈ܐ، ܪܒܐ ܡܢܗ ܕܡܪܝ ܐܦܪܝܡ ܘܡܪܝ ܢܪܣܝ ܘܫܪܟܐ ܕܟܬܒ̈ܐ ܚܝܠܢ̈ܐ، ܐܢ ܡܘܫܚ̈ܬܐ ܘܐܢ ܨܠܘ̈ܬܐ ܕܝܢܐ ܟܬܝܒܐ ܠܗܝ ܒܐܘܪܚܐ ܕܡܫܘܚܬܐ، ܠܝܬܠܗܘܢ ܩܦܝܬܐ. ܩܦܝܬܐ ܥܒܝܪܬܐ ܝܠܗ ܩܐܠܢ ܡܢ ܥܪܒܝܐ، ܡܢ ܠܫܢܐ ܥܪܒܝܐ، ܐܘ ܡܢܕܝ ܕܝܠܗ ܐܬܝܐ ܠܣܪܒܐ، ܘܩܦܝܬܐ ܡܙܘܕܐ ܝܠܗ ܡܢ ܣܩܠܐ ܕܡܫܘܚܬܐ. ܐܝܢܐ ܐܢ ܡܫܘܚܬܐ ܠܐ ܝܠܗ ܒܢܝܬܐ ܥܠ ܩܢܘܢ̈ܐ ܕܡܫܘܚܬܐ، ܡܣܩܕܢܬܐ ܒܬ ܗܘܝܐ ܩܐ ܫܡܘܥܐ. ܟܡܐ ܕܗܘܐ ܠܗ ܩܦܝܬܐ ܫܦܝܪܬܐ، ܡܣܩܕܢܬܐ ܒܬ ܗܘܝܐ. ܠܐ ܗܘܐ ܐܘܪܚܢܐ ܡܘܣܝܩܝܐ ܕܢܬܐ ܒܥܝܐ ܕܫܡܥ ܠܗ، ܝܢ ܫܡܘܥܐ ܒܥܝܐ ܕܫܡܥ ܠܗ. ܩܐ ܗܕܟܐ، ܝܥܢܝ، ܐܗܐ ܡܫܘܚܬܐ، ܝܥܢܝ، ܐܘܪܚܐ ܕܡܫܘܚܬܐ ܡܨܚ ܕܐܡܪܚ ܠܗ ܡܟ ܪܩܕܐ، ܩܐ ܛܘܦܣܐ، ܐܢ ܫܘܪܐ ܠܗ ܚܕ ܪܩܕܐ، ܪܩܕܐ ܒܓܝܐ، ܡܬܡܡ ܒܓܝܐ، ܠܐ ܡܫܚܠܦ ܒܬܪ ܚܕ ܕܩܝܩܐ ܪܩܕ ܬܢܙܪܐ، ܒܕ ܕܐܪ ܒܓܝܐ ܘܕܐܪ ܚܕ ܓܗܐ، ܟܠ ܕܩܝܩܐ ܡܫܚܠܦ ܘܕܐܪ ܩܠܒ ܒܚܪܘ ܪܩܕܐ، ܗܕܟܐ ܝܠܗ ܐܦ ܡܫܘܚܬܐ. ܐܝܓܗ ܡܢ ܗܕܟ ܒܚܙܝܐ ܝܘܚ ܐܦ ܡܫܘܚܢ ܒܪܚܫܐ ܝܠܗ ܘܒܐܬܝܐ. ܐܢܐ ܝܢܐ ܒܣ ܬܪܝ ܛܘܦܣ̈ܐ، ܒܫܪܪܐ ܪܒܐ ܒܬ ܡܫܟܚܚ ܛܘܦܣ̈ܐ ܕܡܫܘܚܬܐ ܕܠܐ ܝܠܗ ܚܫܚܬܐ ܕܦܝܫܐ ܩܪܝܬܐ ܡܫܘܚܬܐ. ܘܡܘܕ ܡܘܕܟܪܝ ܡܢ ܩܕܡ ܥܕܢܐ، ܩܕ ܡܡܠܠܝ ܦܠܝܘܢ ܝܠܗ ܬܠܬܐ ܡܫܩܠ̈ܐ، ܬܠܬܐ ܡܢܘ̈ܬܐ، ܝܢ ܬܠܬܐ ܣܗܡ̈ܐ. ܘܣܗܡܐ ܩܕܡܝܐ، ܝܢ ܡܢܬܐ ܩܕܡܝܬܐ، ܡܘܬܒܠܝ ܟܘܢܝܐ، ܝܢ ܫܡܐ، ܚܕܐ ܚܝܪܬܐ ܓܘ ܡܚܙܝܬܐ ܕܬܐܪܝܟܐ، ܝܢ ܓܘ ܢܘܪܐ ܕܬܫܥܝܬܐ ܕܡܫܘܚܬܐ ܗܠܒܬ. ܐܢ ܕܥܪܚ ܠܒܬܪܐ ܐܠܦ̈ܐ ܕܫܢ̈ܐ، ܒܬ ܚܙܚ ܩܕ ܒܪܢܫܐ ܟܬܝܒܐ ܝܠܗ ܡܘܫܚ̈ܬܐ ܘܙܡܝܪܐ ܝܠܗ ܙܡܝܪ̈ܝܬܐ ܕܗܘܝ ܒܢܝܐ ܠܡܫܘܚܬܐ. ܘܐܢ ܚܝܪܚ ܠܥܡܐ ܢܗܪܝܢܝܐ، ܥܡܐ ܕܒܝܬ ܢܗܪܝܢ ܘܡܢ ܓܘܗ ܐܬܘܪ̈ܝܐ، ܟܕ ܡܢ ܫܘܪܝܐ ܕܟܬܒܬܐ ܕܨܨ̈ܐ ܟܬܝܒܐ ܝܢܐ ܡܫܘܚܬܐ. ܘܚܕ ܡܢ ܕܐܢ ܬܚܘܝ̈ܬܐ ܒܘܫ ܚܝܠܢ̈ܐ، ܕܡܚܙܘܝܐ ܝܠܗ ܩܕ ܥܡܐ ܢܗܪܝܢܝܐ ܘܡܢ ܓܘܗ ܡܘܕ ܡܘܕܟܪܝ، ܥܡܐ ܐܬܘܪܝܐ ܟܬܝܒܐ ܝܢܐ ܒܐܘܪܚܐ ܕܡܫܘܚܬܐ، ܝܠܗ ܗܘܡܣܐ ܕܓܠܓܡܫ.